သာလီစွပါ။ အကျွန်တို့ ရခိုင်အစီအစဉ်ကနေ ကြိုဆိုပါရေ။ ဒီအစီအစဉ်ကို နရဉ္စရာသတင်းဌာနကနေ တင်ဆက်ပေးနီစွပါ။ ရခိုင်ပြည် ကျောက်ဖြူမြို့နယ်က စစ်ကောင်စီ လက်လွှတ်လိုက်ရရေ စခန်းနဲ့ ကျေးရွာတိကို စစ်ကောင်စီက ပြန်လို့ ထိုးစစ်ဆင်နီပြီးကေ လေကြောင်းနဲ့ ရေကြောင်းကနေ တိုက်ခိုက်နီပါရေ။ စစ်တွေမြို့ပေါ်မှာ တည်ရှိရေ ရခိုင်ကျေးရွာတိက ရွာသားတိကို စစ်ကောင်စီတပ်က အတင်းအဓမ္မ နှင်ထုတ်ပြီးကေ ပြည်သူတိ စစ်ဘေးရှောင်ဘဝနဲ့ ရွာကို စွန့်ခွာနီကေရရေ အချိန်မှာ နေအိမ်တိကို ရွာလုံးကျွတ်နီးပါး ဖြိုဖျက် ရိုက်နှက်ခံထားရရေလို့ ဒေသခံတိက ပြောပါရေ။ ရခိုင်တပြည်လုံးနီးပါးက ဖုန်းလိုင်းနဲ့ အင်တာနက်လိုင်း ဖြတ်တောက်ခံထားရရေ လွတ်မြောက်နယ်မြေတိမှာ အရပ်သားတိစော် ဝေါ်ကီတော်ကီလို့ ခေါ်ရေ စကားပြောစက်တိကို အသုံးပြုလာနီရေအတွက် စစ်ကောင်စီ၏ လေကြောင်းအန္တရာယ် ကျရောက်နိုင်ရေဆိုရေ သတင်းတိ အပါအဝင် တခြား စိတ်ဝင်စားဖို့ကောင်းရေ ရခိုင်သတင်းတိကို အကျွန် သင်ဇာနွေက တင်ဆက်ပေးလောက်ဖို့ ဖြစ်ပါရေ။ ရခိုင်ပြည် ကျောက်ဖြူမြို့နယ်က စစ်ကောင်စီ လက်လွှတ်လိုက်ရရေ စခန်းနဲ့ ကျေးရွာတိကို စစ်ကောင်စီက ပြန်လို့ ထိုးစစ်ဆင်နီပြီးကေ လေကြောင်းနဲ့ ရေကြောင်းကနေ တိုက်ခိုက်နီပါရေ။ ကျောက်ဖြူမြို့နယ်က ကုန်းရွှံတိုက်နယ်နဲ့ သဲပေါတောင်တိုက်နယ်က စစ်ကောင်စီ လက်လွှတ်ထားရရေ ကျေးရွာနဲ့ တပ်စွဲနေရာယူထားရေ နေရာတိကို စစ်ကောင်စီက ပြန်လို့ ထိုးစစ်ဆင်စွာတိ ပြုလုပ်နီပြီးကေ လေကြောင်းကလည်း ဗုံးကြဲတိုက်ခိုက်နီရေလို့ မြေပြင်ဒေသခံ ကျောက်ဖြူ စစ်ရေးသတင်းသမားတယောက်က နရဉ္စရာကို ပြောပါရေ။ သူ့အသံကို လုံခြုံရေးအရ နရဉ္စရာက အသံအစားထိုး ဖျက်ပေးထားပါရေ။ အမှတ် 32 ရဲတပ်ရင်းကနေ AA ထိန်းချုပ်ထားရေ မဟာလကျွန်းဘက်ကို စစ်ကြောင်းထိုး တိုက်ခိုက်တယ်။ ပြီးကေ ဂျက်ဖိုက်တာတိနဲ့ ဗုံးကြဲရေ၊ ဒရုန်း စက်တပ်လေထီးတိနဲ့လည်း ပစ်ခတ်တယ်။ သဲပေါတောင်တိုက်နယ်မှာလည်း အာရက္ခတပ်တော် AA ထိန်းချုပ်ထားရေ ဖြောက်ချောင်းနဲ့ စည်မော်ဘက်ကို ဓညဝတီ ရေတပ်ဌာနချုပ် အပါအဝင် နောက်ထပ် စစ်ကောင်စီတပ်ဖွဲ့ဝင် အများအပြားက စစ်ကြောင်းထိုး တိုက်ခိုက်နီပြီးကေ နေဗီတိကလည်း စက်သေနတ်တိနဲ့ပါ ပစ်ခတ်နီရေလို့ နောက်ထပ် စစ်ရေးသတင်းသမားတယောက်က ပြောပါရေ။ သူ့အသံကို လုံခြုံရေးအရ နရဉ္စရာက အသံအစားထိုး ဖျက်ပေးထားပါရေ။ ကျောက်ဖြူမှာ နေရာတော်တော်များများက ကျေးရွာတိကို AA က ထိန်းချုပ်ထားစွာ ရှိတယ်။ ပြီးကေ ဓညဝတီ ရေတပ်ဌာနချုပ် အနားက ရွာတိကို စစ်ကောင်စီက ဒရုန်းတိ လေကြောင်း ရေကြောင်းကနေ ပစ်တယ်။ လက်ရှိ AA ထိန်းချုပ်ထားရေ နယ်မြေတိအထဲမှာ မဟာလကျွန်း၊ ပြင်ရွှေ၊ လက်ခုမော်၊ ဂူကုန်း၊ ကြက်တိန်၊ သရူးတောင်၊ စည်မော်နဲ့ ဖြောက်ချောင်း စရေ ကျေးရွာတိစော် စစ်ကောင်စီ လေကြောင်းနဲ့ ရေကြောင်းတိက ပစ်ခတ်စွာကို ခံနီရပါရေ။ အဂုပိုင် ပစ်ခတ်ခံနီရလို့ ယွန်းကျေးရွာတိက ဒေသခံပြည်သူတိစော်လည်း ဘေးလွတ်ဖို့ နေရာကို စစ်ပြေးရှောင်နီကေရပြီးကေ စားဝတ်နေရေး ခက်ခဲနီပါရေ။ ကျောက်ဖြူမြို့နယ်မှာ စစ်ကောင်စီတပ်နဲ့ AA တို့စော် ပြီးခဲ့ရေ ဖေဖော်ဝါရီလကနေစလို့ တိုက်ပွဲတိ ဖြစ်ပွားနီစွာ ဖြစ်ပြီးကေ တပ်စခန်းတိနဲ့ ကျေးရွာအများအပြားကို စစ်ကောင်စီဘက်က လက်လွှတ်ထားရစွာ ဖြစ်ပါရေ။ AA စော် ကျောက်ဖြူမြို့ပေါ်က ကျေးရွာအုပ်စု 54 စုအထဲက အုပ်စု 50 ကို ထိန်းချုပ်ထားနိုင်ပြီလို့ ရခိုင်ပြည်နယ် စောင့်ကြည့်ရေးအဖွဲ့ Arakan Oil Watch ၏ 2025 ခုနှစ် ဧပြီလက ထုတ်ဝေရေ အစီရင်ခံစာမှာ ဖော်ပြထားပါရေ။ ဒေသခံ စစ်ရေးသုံးသပ်ရေ လူတိကတော့ခါ AA အနေနဲ့ အမှန်တကယ် တိုက်ခိုက်ဖို့ဆိုကေ စီမံကိန်းဧရိယာတိနဲ့ ကျောက်ဖြူမြို့နယ်တခုလုံးကို လုံးလုံးရရ သိမ်းယူနိုင်ဖို့ စစ်ရေးအင်အားအပြည့် ရှိနီပြီ ဖြစ်တယ်လို့ သုံးသပ်ကြပါရေ။ အကျွန် မြတ်နုခင်ပါ။ စစ်တွေမြို့ပေါ်မှာ တည်ရှိရေ ရခိုင်ကျေးရွာတိက ရွာသားတိကို စစ်ကောင်စီတပ်က အတင်းအဓမ္မ နှင်ထုတ်ပြီးကေ ပြည်သူတိ စစ်ရှောင်ဘဝနဲ့ ရွာကို စွန့်ခွာနီကေရရေ အချိန်မှာ နေအိမ်တိကို ရွာလုံးကျွတ်နီးပါး ဖြိုဖျက် ရိုက်နှက်ထားရေလို့ ဒေသခံတိက ပြောခဲ့ပါရေ။ ယွန်းလူနေအိမ်တိစော် စစ်တွေမြို့ စက်ရုံကျချောင်းတဖက်ကမ်းက ရွှေပြည်သာ ကျေးတောရွာမှ ကျေးတောပိုက်ဆိုင်က နေအိမ်တိ ဖြစ်ခဲ့တယ်လို့ ကျေးရွာသားတိက နရဉ္စရာသတင်းဌာနကို ပြောပါရေ။ မိန်းဖတိ ဘဝတသက် စုဆောင်းပြီး ဆောက်လုပ်ထားခဲ့တေ အိမ်စော် စစ်ဘေးရှောင်နီရရေ အချိန် တနပ်ရှည်အတွင်းမှာ ဖြိုဖျက်ခံရစွာကြောင့် ဘဝပျက်ရေပိုင် ခံစားရရေလို့ ကျေးတောရွာမှ ကျေးရွာက နာမည်မဖော်လိုရေ မမတယောက်က ပြောပါရေ။ ပထမခါတော့ကေ စစ်ကောင်စီတပ်က နေအိမ်တိကို ဖြိုဖျက် ရိုက်နှက်နီစွာတိကို ကြားခံရပြီးကေ အခုခါမှာတော့ကေ တရွာလုံး တခုလေးမကျန်ပြီလို့ သူက ဆိုပါရေ။ စစ်တွေမြို့ပေါ်မှာ ရှိရေ ကျေးရွာတိက ကျေးရွာသားတိစော် 2024 ခုနှစ် စက်တင်ဘာလ ဒုတိယပတ်မှာ စစ်ကောင်စီ အဓမ္မနှင်ထုတ်ခြင်းကို ခံရစွာကြောင့် ရွာကို စွန့်ခွာခဲ့ရပြီးကေ စစ်တွေမြို့ထဲက ဘုန်းကြီးကျောင်းတိနဲ့ တခြားနေရာတိမှာ ဖြစ်သလို နေထိုင်ခဲ့ရရေလို့ ဆိုပါရေ။ စစ်ကောင်စီစော် စစ်တွေကို အာရက္ခတပ်တော် AA က ဝင်ရောက်တိုက်ခိုက်ဖို့စွာကို အကြောင်းပြပါနာ စစ်တွေမြို့ပြင် ဘေးပတ်ပတ်လည်မှာ ရှိရေ ရခိုင်ကျေးရွာတိက ကျေးရွာသားတိကို အတင်းနှင်ထုတ်ပြီးကေ နေအိမ်တိကို တအိမ်ပြီးတအိမ် ဖြိုဖျက် ရိုက်နှက်နီရေဆိုရေ သတင်းတိလည်း ကျယ်ကျယ်ပြန့်ပြန့် ထွက်ပေါ်နီပါရေ။ ရခိုင်ပြည်မှာ ပြည်မထုတ် အရက်ဘီယာတိ တင်သွင်းရောင်းချခွင့်ကို အာရက္ခတပ်တော် AA က အတင်းအကျပ် တားမြစ်ဖမ်းဆီးနီရေကြားထဲက မှောင်ခိုဈေးကွက်တိ ဆက်လက်ရှိနီစေ ဖြစ်ပါရေ။ ရခိုင်က မှောင်ခိုဈေးကွက်တိမှာ ပြည်မထုတ် Grand ရွှေ အရက်တစ်လုံးကို မြန်မာဖေသာ 80,000 ကျပ်၊ Grand ပြာ အရက်တစ်လုံးကို 600,000 ကျပ်၊ Grand Small အရက်တစ်လုံးကို 500,000 ကျပ်ဝန်းကျင်ထိ ဈေးနှုန်းမြင့်တက်နီရေလို့ ရခိုင်ပြည်သူတိက ပြောပါရေ။ ယင်းအပြင် ဘီယာတစ်ဗူးကို မြန်မာဖေသာ 20,000 နန့် အထက်မှာ ရှိရေလို့ ဆိုခဲ့ပါရေ။ ယင်းဈေးနှုန်းတိစော့ မြို့နယ်တစ်ခုနန့်တစ်ခု ဈေးနှုန်းကွာဟမှုတိ ရှိရေလို့ ဆိုပါရေ။ ပြီးခဲ့ရေ မတ်လ 22 ရက်နေ့ကလည်း ပြည်မနန့် နိုင်ငံခြားထွက် အရက်ပုလင်း 129 လုံးကို ပလက်ဝမြို့နယ်နန့် ရခိုင်ပြည်ကို သယ်ဆောင်လာရေ လူတစ်ယောက်ကို ပလက်ဝမြို့နယ် ဆမီးမြို့မှာ AA တပ်ဖွဲ့ဝင်တိက ဖမ်းဆီးခဲ့ပါသေးရေ။ ရခိုင်ပြည်မှာ 2024 ခုနှစ် ဒီဇင်ဘာလ 20 ရက်ကနေ စပန ပြည်မထုတ် အရက်ဘီယာတိ ရောင်းချခွင့်ကို အာရက္ခပြည်သူ့တော်လှန်ရေးအစိုးရက ကန့်သတ်ပိတ်ပင်လိုက်ကေလည်း မှောင်ခိုဈေးကွက်တိမှာ ရောင်းချစွာတိ ရှိနီခဲ့စေ ဖြစ်ပါရေ။ ရခိုင်ကနေ ဘင်္ဂလားဒေ့ရှ်ကို ကျွဲနွားတိ တင်ပို့ရောင်းချစွာမှာ ဒေသခံတိ ဖွဲ့စည်းထားရေ ကော်မတီ၏ ကောက်ပုံဖြတ်စွာတိကြောင့် အခက်အခဲတိနန့် ကြုံတွေ့နီခဲ့ရရေလို့ ကျွဲနွားကုန်သည်တိက ပြောပါရေ။ ရခိုင်ဒေသကနေ ဘင်္ဂလားဒေ့ရှ်နိုင်ငံဖက်ကို ကျွဲနွားတိကို တစ်ပိုင်းတစ်နိုင် တင်ပို့ရောင်းချခဲ့စွာမှာ မောင်တောမြောက်ပိုင်း ကုန်းလမ်းကို အသုံးပြုတင်ပို့ခဲ့ရပြီးကေ ယင်းကော်မတီက ဝင်ရောက်ခြယ်လှယ်ရေအပြင် ကောက်ပုံဖြတ်နီရေလို့ နွားကုန်သည်တစ်ယောက်က ပြောပါရေ။ ဒေသတွင်းမှာ ဖွဲ့စည်းထားရေ ကျွဲနွားကော်မတီစော့ အရင်က နွားတစ်ကောင်ကို ဘင်္ဂလားတာကာငွေ 2,000၊ မြန်မာငွေ 700,000 လောက် ကော်မရှင်ကြေး ကောက်ယူရာကနေ လက်ရှိမှာတော့ကေ တာကာငွေ 15,000၊ 20,000 အထိ တိုးမြှင့်ကောက်နီရေလို့ ပြောပါရေ။ ရခိုင်ကုန်သည်တိစော့ ယင်းကော်မတီက ကြားခံပြီးကေ တစ်ဆင့်ရောင်းချနီခဲ့ရပြီးကေ ကော်မတီက ကျွဲနွားတစ်ကောင်ကို သိန်းနန့်ချီပန ကော်မရှင်ခ ရနီခဲ့ရေလို့ နွားကုန်သည်တစ်ယောက်က ပြောပါရေ။ ဘင်္ဂလားဒေ့ရှ်ဖက်က ဝယ်ယူသူတိကို ကုန်သည်တိက စိတ်ကြိုက်ရောင်းချလို့ မရပေနန့် ကော်မတီက လက်ဝါးကည်း အုပ်ထားရေအတွက် ကျွဲနွားရောင်းချရရေအခါ အခက်အခဲဖြစ်နီခဲ့ရရေလို့ ကုန်သည်တိက ပြောခဲ့ပါရေ။ ရခိုင်ပြည် စစ်တွေမြို့က ပြည်နယ်လွှတ်တော်ရုံးကို လာဖို့ရွေးကောက်ပွဲအတွက် 2025-2026 ဘဏ္ဍာရေးနှစ် ရန်ပုံငွေနန့် ပြုပြင်ဖို့ဆိုပန စစ်ကောင်စီက အိတ်ဖွင့်တင်ဒါ ခေါ်ယူနီပါရေ။ ရခိုင်ပြည်လွှတ်တော်ရုံးခန်း၊ ဖာဆောင်သုံးခန်းမ၊ အေးရိပ်သာ၊ စားသောက်ခန်းမ၊ စားရေခန်းမတိ၏ နံရံ၊ ကုတင်ခုံ၊ မျက်နှာကြားတိကို ပြင်ဆင်စွာနန့် ဆီသုတ်စွာ၊ မိုးကြိုးလွှဲ တပ်ဆင်စွာ၊ ဆိုလာစနစ်၊ ရေပိုက်လိုင်း၊ 500 kVA မီးစက်ကြီး တပ်ဆင်စွာ၊ စရေ အကြီးစားလုပ်ငန်းတိကို ပြုလုပ်လိုက်ဖို့လို့ ပြီးခဲ့ရေ ဧပြီလ 24 ရက်နေ့က ထုတ်ပြန်ရေ စစ်ကောင်စီသတင်းစာတိမှာ ဖော်ပြထားပါရေ။ တင်ဒါလျှောက်လွှာတိကို ဧပြီလ 13 ရက်နေ့ကနေ မေလ 6 ရက်နေ့အတွင်း တင်သွင်းရဖို့ ဖြစ်ပါရေ။ နိုင်ငံတစ်ဝန်း စစ်ရှုံးနီရေ စစ်ကောင်စီကတော့ကေ ရွေးကောက်ပွဲကို 2025 ခုနှစ် ဒီဇင်ဘာလနန့် 2026 ခုနှစ် ဇန်နဝါရီလတိမှာ အပိုင်းလေးပိုင်းခွဲပန ကျင်းပလိုက်ဖို့လို့ ထုတ်ဖော်ပြောဆိုထားပါရေ။ အာဏာသိမ်းစစ်ကောင်စီဘက်ကို ရွေးကောက်ပွဲ ဝင်ရောက်ယှဉ်ပြိုင်ဖို့ မှတ်ပုံတင်ထားရေ နိုင်ငံရေးပါတီ 55 ပါတီ ရှိရေလို့ သိရပါရေ။ ရခိုင်ပြည်မှာ အာရက္ခတပ်တော် AA စော့ စစ်တွေ၊ ကျောက်ဖြူနန့် မန်အောင် သုံးခုကလွဲပန ကျန် 14 မြို့နယ်ကို သိမ်းပိုက်ထိန်းချုပ်ထားပြီး ဖြစ်ပါရေ။ ရခိုင်ပြည်နယ်လွှတ်တော်ရုံး တည်ရှိရေ စစ်တွေမြို့နယ်မှာလည်း AA နန့် စစ်ကောင်စီတပ်တို့ မကြာမကြာ တိုက်ပွဲတိ ဖြစ်ပွားနီရေလို့ သိရပါရေ။ ရခိုင်တစ်ပြည်လုံးနီးပါးက ဖုန်းလိုင်းနန့် အင်တာနက်လိုင်း ဖြတ်တောက်ခံထားရရေ လွတ်မြောက်နယ်မြေတိမှာ အရပ်သားတိစော့ ဝေါ်ကီတော်ကီလို့ခေါ်ရေ စကားပြောစက်တိကို အသုံးပြုလာနီရေအတွက် စစ်ကောင်စီ၏ လေကြောင်းအန္တရာယ် ကျရောက်နိုင်ရေလို့ ဆိုခဲ့ပါရေ။ ယင်းစက်တိမှာ ဖုန်းဆင်းကတ်မလို၊ ဖုန်းဘေလ် ဖြည့်စရာမလိုဘဲ 3 မိုင်လောက် အကွာအဝေးအတွင်းမှာ ဆက်သွယ်ပြောကြားလို့ ရနိုင်ရေလို့ သုံးစွဲရေလူတိက ပြောခဲ့ပါရေ။ အထိုင်စက် တပ်ဆင်ထားလို့ရှိခါကေ မိုင်အကွာအဝေး အများကြီး ပြောကြားလို့ရရေလို့လည်း ဆိုခဲ့ပါရေ။ ယကေလည်း စက်ကို သုံးစွဲစွာနန့် သုံးစွဲရေလူတိ၏ တည်နေရာတိကို စစ်ကောင်စီဖက်က ဂြိုဟ်တုကနေတဆင့် ခြေရာခံရရှိနိုင်ရေလို့ အာရက္ခတပ်တော် AA အရာရှိတစ်ယောက်က နရိန်စရာကို ပြောပါရေ။ ယင်းစက်တိက ဝေါ်ကီတော်ကီနဲ့ ပြောတာမျိုးပါမလား။ ယင်းစက်တိက location တိ ပေါက်တတ်ပါရေ။ ယင်း စိုးရိမ်ချက်တစ်ခု လိုပါလေ။ ယင်းစကားပြောစက်နဲ့ ပြောရေ နေရာတိကို ခြေရာခံပြီး လေကြောင်းအန္တရာယ်နဲ့ သုံးရပါရေ။ ယင်းစက်တိကို လက်ရှိမှာ ရခိုင်က လွတ်မြောက်နယ်မြေတိနန့် တော်လှန်ရေးနယ်မြေတိမှာ တော်လှန်ရေးတပ်ဖွဲ့ဝင်တိက အရာရှိတိနန့် တပ်ဖွဲ့ဝင်တိရ သုံးစွဲခဲ့စွာ ဖြစ်ပါရေ။ အခုပိုင် စကားပြောစက်တိကို ပရဟိတလုပ်ငန်းတိ၊ သယ်ယူပို့ဆောင်ရေးလုပ်ငန်းတိ၊ ဆောက်လုပ်ရေးလုပ်ငန်းတိ၊ ဆေးရုံဆေးခန်းတိ၊ ဟိုတယ်နန့် တည်းခိုခန်းတိ၊ စားသောက်ဆိုင်တိ၊ စက်ရုံအလုပ်ရုံတိနန့် အထပ်မြင့်အဆောက်အဦးတိမှာလည်း အသုံးများရေလို့ ရခိုင်လူငယ်အင်ဂျင်နီယာတစ်ယောက်က ပြောပါရေ။ ဘာဖြစ်ဖြစ် သတိထားပြီး သုံးလို့ ပိုကောင်းပါ။ ကိုယ့်ကိုယ် ပြန်ဆောင်ပြီး ပြန်သုံးလို့ ကောင်းတယ်။ အဲ့လိုကို နောက် အရပ်သားတွေကိုလည်း ဗရမ်းဗတာ မသုံးစေချင်ပါ။ ကိုယ်လုပ်ငန်းလောက်ပဲသုံး၊ လုပ်ငန်းစကားပဲပြောပါ။ ဟိုဒီ နိုင်ငံရေးစကားတွေ မပါစေချင်ပါ။ အဲ့လိုက ဒီမှာက အားလုံး လိုင်းက ပိတ်ထားတာပဲ။ အဲ့တော့ ကိုယ်က အသုံးဝင်နေတယ်။ စကားပြောစက် နှစ်လုံး တစ်စုံကို ကျပ် 3 သိန်းလောက်ရာ ရှိပနာ် ရခိုင်လွတ်မြောက်နယ်မြေတချို့မှာ ဝယ်ယူအသုံးပြုမှု များပြားနေပါတယ်။ ဒီကိစ္စနဲ့ ပတ်သက်ပနာ် AA ပြောခွင့်ရသူ ဦးခိုင်သုခ၏ သဘောထားကို သိရှိနိုင်ဖို့အတွက် နရီဇရာက မေးမြန်းထားကေလေ့ အကြောင်းပြန်ကြားခြင်း မရှိသေးပါ။ အာရက္ခတပ်တော် AA ထိန်းချုပ်ထားရေ ရခိုင်က မြို့နယ်တချို့ကို စစ်ကောင်စီက လေကြောင်းဗုံးကြဲတိုက်ခိုက်မှုတိကြောင့် အပြစ်မဲ့ပြည်သူတိစွာ ထိခိုက်သေဆုံးမှုတိလည်း ရှိနေခဲ့ပါတယ်။ ရခိုင်မှာ အခုနှစ် ဇန်နဝါရီလ၊ ဖေဖော်ဝါရီလနဲ့ မတ်လ 3 လအတွင်း စစ်ကောင်စီ၏ လေကြောင်းတိုက်ခိုက်မှုနဲ့ လက်နက်ကြီးပစ်ခတ်မှုတိကြောင့် အရပ်သား 109 ယောက် သေဆုံးပနာ် 141 ယောက် ဒဏ်ရာရရှိခဲ့ရေလို့လည်း နရီဇရာ၏ မှတ်တမ်းတိအရ သိရပါတယ်။ အကျွန် အေးမြတ်ခိုင်ပါ။ အေတပတ် အကျွန်ရို့ နရီဇရာ သတင်းဌာနက တင်ဆက်ရေ ရခိုင်အစီအစဉ် ဒီမှာပင် ပြီးဆုံးပါပြန်။ အကျွန်ရို့ အစီအစဉ်ကို DVB ရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း မိုးထဘ 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာဆိုကေ အပတ်စဉ် တနင်္ဂနွေနေ့တိုင်း ညစဉ်ပိုင်း 8 နာရီ 30 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခဲ့တဲ့ မိတ်ဖက်ပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လည်ဆုံတွေ့ခဲ့ပါမယ်။